Barcelona beat Linton, Manchester United drawn out for the next part of the season. At some point, the man of Paul Pogba, Linton is against Steve Deverson, the man of Papa Ija Arsene Wenger for 3 AM. I say Wenger, Barak Malamati, Kuda Kuru, Paul Pogba, the Wenger Arsenal, Fred Arsenal, and Sewelin, and Kavani, and Kavani, and Kavani, and Kavani, ባትወል ተግለለ ከመቂ ምንሽሊ ድሪቢ ለረሰተማ ኡሊ ወል ራቢሲሲ ወል ትግርግቲ ተከሉ ሹሩ ባትወል ተግለለ ከመቂ ኦሚሲቶሪ ኩሚ ኢፒካ ለማፊ ኢፒሰዲቲ ግደሚ ሰዲ ወል ዛተሙፊ ወል ወል ትግርታ ፋሙ ሳሰሜቲካ እንድሩ ኦሚቲ ካናል ኦሚሰተናስ ድሪቢ ለና ሰደመቱ ቃፍር ወል ትግርቲካ እንድሩ ኩነት አካታ ከሮራቲን ኢፒንታ ሰደልተኒ ተርባ አከቴዳ ኢጋሲ ማንኩሳ ወሊቲ የሲኔ ገባ ኤሌክትሮኒክስ ሃራ ድንታ ስለተማ ወጣቀቡኒቲ እስመት ከንግሪ ካሜራ ወኒ ሰደሚታ ደሜወኒ ሰዲቲ ከንዳውነ ዩቱብ እክቲ ወኒ ካስተካለኒ ፈሳው ዘነጃተኒ ጃ ወባምሊ ቢየት ያዳዳት ወጅረጅሩ ወረቫይረስ ኮሮናቺ ስፈ አንሶስቲ ዲክሰድሪ ሚሊዮናቶ ቶኮቶካ ተርባ ሳቴቲ ከንሚጅሩም ግረ ወዲ ተነበልና ስንድራንገኝ የሙቼን ሁሉ ተማናኖ ኦሮሚያ ቀጅልፎ መደንዲ ሃራ ቡልቲ ሰልቲ ጠላቁት ሲወጅላ አኮ ኦሉስ ኢጎንቴቲ ከንገረ ባያራ ኦምሻቲ ኦምስቱማ ደበሉፊ ቀጅልፎ መንተንዲ ሃራን ቆናን ቡላቲ የስቲ ቡላ ግትግሎ ሰብሪችን ሊቂ ጀነበተ ረክ ኮሮኖ ዳንዲ ክረመን ሁንዲ ፈሚ ፍርቤሩ ራካቲ ኦጂዛ ካን ኦጂቲ ካንገለሞ ታውቶ ካን ኤረሜ ጉምስ ሞ ከስቲ ሊበር ካንገለም አይተሰለም ማለት ገሊ ተመለም ቦን አንተ ስራ ስራ ነው ዘላካ ሰዓት ከነሰኝ አብ ወጣን አንደርስታንድ ከዛ አብረን
نزر دخون غدا فيروس كورونا تعبنا كل من الخال خاصة ما تيجي نمر